ສະບາຍດີ ໂດຍ ສະບາຍດີ. ອ້າຍຝາກ ມັກກິນບໍ່? ມັກຢູ່ ໂດຍ ກິນເຂົ້າຢູ່ເນາະ. ໂດຍ ສະບາຍດີເດີແມ່ເຖົ້າ ສະບາຍດີແມ່ ນ້ອງປາ. ມັນເປັນລົມ. ຫວານເປັນລົມ ຂົມເປັນຢານີ້ເຂົາວ່າເນາະ. ເຄີຍໄດ້ຍິນບໍ່ນ້ອງປາ? ບໍ່. ເອົ້າ ບໍ່ເຄີຍໄດ້ຍິນຄຳນີ້. ເອີຍ ໄມ່ເຂົ້າໃຈເໝືອນກັນ ວ່າທຳໄມເຖິງເລືອກເທີ ເກັບເສຍໄປເດີ ໃນຫົວໃຈ. ກິນນ້ຳກ່ອນ. ກິນນ້ຳກ່ອນກໍໄດ້. ຄິດຕິກຕອກ ຕິກຕອກ. ໂອ້ ສຽງດັງຂະໜາດ ຍັງກິນນ້ຳນະ. ນ້ອງປາກິນນ້ຳເອົາ. Tuaj saib kuv ib pliag twb rov qab mus tseg lawm, wb tau coj lub tsiaj khawb kawg zoo rau hauv plawv. ສະບາຍດີພີ່ນ້ອງເບິດສູ່ຜູ້ສູ່ຄົນທີ່ເຄົາລົບຮັກແພງເດີ. ຍິນດີຕ້ອນຮັບເຂົ້າສູ່ຊ່ອງບ່າວນຶກເຮົາໄປເຊັ່ນເກົ່າເຊັ່ນເຄີຍເນາະ. ສຳລັບວັນນີ້ບ່າວນຶກກໍຈະໄປຫຼິ້ນນຳນ້ອງຜາເຢັງເນາະ ຢູ່ບ້ານກິວແຄມ ເມືອງພຽງ ແຂວງໄຊຍະບູລີ ສປປ ລາວເໜືອ ພີ່ນ້ອງເນາະ. ຕອນນີ້ບ່າວນຶກກໍມາຮອດບ້ານຂອງນ້ອງຜາເຢັງແລ້ວເນາະ ແຕ່ວ່າຍັງບໍ່ທັນຮອດເຮືອນຫັ້ນນະ ຮອດແຕ່ໝູ່ບ້ານເນາະ. ມາເບິ່ງວຽກຂອງນ້ອງຜາເຢັງມື້ນີ້ ວ່ານ້ອງຜາເຢັງເຮັດຫຍັງຫັ້ນນະ. ນ້ອງຜາເຢັງກໍເຮັດວຽກຢູ່ທຸກຄົນ. ນ້ອງປາຢູ່ບໍ່? ຄຸນແມ່ຄັບ ນ້ອງປາຄັບ. ນ້ອງປາເຢັງ ອ້າຍນຶກມາຮອດແລ້ວ. ນ້ອງປາເຢັງ ກິນເຂົ້າອາບນ້ຳບໍ່? ແມ່ນ ສະບາຍດີ ໂດຍ ສະບາຍດີ. ອ້າຍຝາກ ມັກກິນບໍ່? ມັກຢູ່ ໂດຍ ກິນເຂົ້າຢູ່ເນາະ. ໂດຍ ສະບາຍດີເດີແມ່ເຖົ້າ ສະບາຍດີແມ່ ນ້ອງປາ. ເຮັດຫຍັງກິນນະ? ຮະ? ກິນປາ ກິນປາ ກັບກິນເຂົ້າອາບນ້ຳແມ່ນບໍ່? ແມ່ນ. ຫຼານເຂົ້າໄປໄດ້ບໍ່? ໄດ້ ໄດ້ເນາະ. ໄດ້ນະ. ໂອເຄ ຜູ້ນີ້ແມ່ນເປັນເອື້ອຍແມ່ບໍ່ຜູ້ນີ້ນະ? ຫຍັງເກາະ? ຮູ້ລະ. ເອີ້ນອີ່ຫຍັງ ແມ່ດອງບໍ່? ເປັນແມ່ດອງເນາະ ຄົນລາວຫັ້ນນະ ແມ່ດອງ. ໂອ້ ເອົ້າ ມາຕັ້ງແຕ່ຫຼວງພະບາງພຸ້ນນະ. ແມ່ນ. ປາດ ສະບາຍດີເດີ. ເປັນຈັ່ງໃດຢູ່ຫຼວງພະບາງນະ? ຝົນຟ້າອາກາດ ລາວເວົ້າພາສາລາວໄດ້ບໍ່? ນ້ອງປາໜີບໄມອັນນີ້ກ່ອນ ຈະໄດ້ບໍ່ໄດ້ຍິນສຽງນ້ອງປາ ປານາແມ່. ໂດຍ ນະ ໃຫ້ຫຍັງເກາະ ລົມເບົາບໍ່ໄດ້ເນາະ. ລົມເບົາບໍ່ໄດ້. ເວົ້າພາສາມົ້ງແມ່ນບໍ່? ແມ່ນ. ສະບາຍດີກະຍ່ອຍຊົງເນາະ. ຢູ່ດີມີແຮງຢູ່ບໍ່ ວ່າຈັ່ງໃດນ້ອງປາ? ຮະ? ຢູ່ດີມີແຮງຢູ່ບໍ່ ວ່າຈັ່ງໃດ? ຢູ່ດີມີແຮງ ກະ ພາສາມົ້ງວ່າຈັ່ງໃດ? ປົວຍ່ອຍຊົງ ປົວຍ່ອຍຊົງ. ແມ່ນ. ປົວຍ່ອຍຊົງ. ແລ້ວລາວຕອບວ່າຈັ່ງໃດ? ວ່າ ກໍຕ້ອງຍໍຊົງໃຊ່ບໍ່? ວ່າ ໂດຍ ກະຍໍຊົງ ແລ້ວກະຍໍຊົງເກີແບບ ໂດຍ ອັນນີ້ຄືແມ່ຂອງອັນແຟນເອື້ອຍຂອງນ້ອງປາເນາະ. ແມ່ນ. ມາຕັ້ງແຕ່ແຂວງຫຼວງພະບາງທຸກຄົນເນາະ ເມືອງມໍລະດົກໂລກພຸ້ນໃດເນາະ. ລອງຖາມເປັນພາສາມົ້ງ ດຽວອ້າຍຊິຖາມເປັນພາສາລາວ ແລ້ວອັນນ້ອງປາເວົ້າເປັນພາສາມົ້ງເດີ. ໂອເຄ. ຈາກອັນຕົວເມືອງຫຼວງພະບາງໄປໝູ່ບ້ານຂອງແມ່ເຖົ້າ ປະມານຈັກຫຼັກ ຈັກກິໂລແມັດ? Hais tias nyob hauv nroog Luam Pha Vang mus rau pem nej zos mus tsawg las kev thiab mus ntev li cas mam txog? ປະມານເທົ່າໃດ? ປະມານ ເອົາວ່າປະມານ ຈັກຊົ່ວໂມງ? ເວົ້າເປັນຊົ່ວໂມງກໍໄດ້. 3 ຊົ່ວໂມງ. ປາດ 3 ຊົ່ວໂມງ. ແບບລາວຢູ່ຫຍັງເກາະ ຢູ່ ມາຮອດນ້ຳພອງນີ້ລະ. ປາດ ຢູ່ໄກເນາະ. ຫຼືວ່າເມືອງຫຼວງມາຮອດໄຊຍານີ້ ໄປເມືອງຫຼວງໄປພຸ້ນນະ. ອໍ ອັນຫຍັງເກາະ ເຂົາຢູ່ອັນເມືອງນ້ຳບາກຫັ້ນນະ. ເມືອງນ້ຳບາກ. ແມ່ນ. ອໍ ເຄີຍໄດ້ຍິນຢູ່ ແຕ່ວ່າບໍ່ຮູ້ວ່າຢູ່ໃສ ແມ່ນເມືອງນ້ຳບາກ. ເມືອງນ້ຳປາ. ນ້ຳປາ ໄປນະ ລາວກໍເວົ້າໄດ້ຢູ່ເດ້. ໄປບ້ານກໍໄປ 3 ຊົ່ວໂມງດິນເຮືອນບະ. ທາງຍາກບໍ່? ທາງແດງ ຫຼືທາງປູຢາງ? Kev av los yog kev puab yaas? ຈາກຕົວເມືອງນະ. Kev av. ອັນນີ້ກໍທາງ ທາງແດງ ທາງດິນ. ແມ່ນ ແມ່ນ. ຄັນຝົນຕົກນີ້ແມ່ນໄປຍາກແມ່ນບໍ່? ແມ່ນ. ເປີດມາແລ້ວກໍມາຊ່ວຍແມ່ດອງເນາະ. ດີຄັກແຮງເນາະ. ເດັກນ້ອຍເຮັດຫຍັງກັນນະ? ຊິມາລັກດອກໄມ້ເອື້ອຍປາແລ້ວບໍ່? ເຂົ້າເບິ່ງດອກໄມ້. ໂດຍ ນ້ອງປາຊິໄປເຮັດຫຍັງ? ນ້ອງໄປເຮັດຫຍັງວະ? ໄປເສຍຫຍ້າສະຫຼອຍ. ເສຍຫຍ້າສະຫຼອຍເນາະ. ແມ່ນ. ຍັງບໍ່ໄດ້ພັກຜ່ອນເທື່ອແມ່ນບໍ່? ພັກແລ້ວເດ້. ພັກແລ້ວ. ແມ່ນ. ຊິໄປແມ່ນບໍ່? ແມ່ນ. ໄປເສຍຫຍ້າແລ້ວບໍ່? ແມ່ນ. ຫາກະຊິໄປເສຍນຳ. ໂອເຄ. ໄດ້ຍິນລະ ໄດ້ຍິນລະ. ໃສ່ ໄປກອດເຮົາ ໄປບັດນີ້ ໄປ ມື້ນີ້ໄປເບິ່ງນ້ອງປາໄປອັນເສຍຫຍ້າສະຫຼອຍສະຫຼີ ແຕ່ເຮົານຶກຢືນເບິ່ງຊື່ໆໄດ໋ ບໍ່ເຫັນ ຄວາມຈິງແລ້ວ ນີ້ທຸກຄົນເນາະ ໃສ່ໝວກແລ້ວເນາະ ຊິໄປເສຍຫຍ້າສະຫຼອຍສະຫຼີນຳນ້ອງປາຈັກ 1 ນາທີ. ໃນອຸປະກອນ ນ້ອງປາມີຫຍັງເດ້ ເອົາໄປນີ້ນະ? ມີຈົກ ແລ້ວກະມີນ້ຳ. ມີນ້ຳ. ແມ່ນ. ເອົານ້ຳ ແລ້ວກະມີຫຍັງເດ້? ຮະ? ມີໝວກເດ້. ແມ່ນ ມີໝວກເດ້. ເມື່ອກີ້ນີ້ເຂົາ ອ້າຍຕຽງທອງ ໄຊບຸນ ຜູ້ຕິດຕາມ 900,000 ກວ່າ ມາບ້ານອ້າຍ ບ້ານເວລີນະ ເຂົ້າມາຊ່ວຍ ມາຊ່ວຍຄົນລຳບາກທຸກຍາກຫັ້ນນະ ບໍ່ມີເຂົ້າມີນ້ຳກິນ ຫ້ອງເຮືອນ ມຸງຫຍ້າ ຝາໄມ້ເຮຍ ມາຫຍັງຫັ້ນນະ ລຳບາກທີ່ສຸດເຂົາຈຶ່ງຊ່ວຍຫັ້ນນະ ເຂົ້າມາສຳພາດ. ເມື່ອກີ້ກໍມີອ້າຍຄົນໜຶ່ງມາຫາອ້າຍ ອ້າຍໂຊກບໍ ໃຫ້ຕິດຕໍ່ ໃຫ້ໄປເບິ່ງໃຫ້ນະ ຢູ່ໝູ່ບ້ານຂອງເອື້ອຍລີ ມີໃຜໃດລຳບາກ ຄອບຄົວໃດມີລຳບາກ ແລ້ວກໍເພິ່ນກໍຊິຊ່ວຍຊີ້ນະ. ອ້າຍຕຽງທອງ ນ້ອງເຄີຍເບິ່ງບໍ່? ໄຊບຸນເຂົາມັກໄປຖ່າຍຄລິບ ແລ້ວໄປຊ່ວຍເຫຼືອເຂົາຫັ້ນນະ ຕຽງທອງ. ເຄີຍ. ອ້າຍຕຽງທອງ ຮູ້ຢູ່ບໍ່? ເຄີຍເບິ່ງຢູ່. ອັນນັ້ນກໍລາວ ຜູ້ມັກໄປຊ່ວຍເຂົາຫັ້ນນະ ຜູ້ມັກໃສ່ອັນສີຕາດຳໆຫັ້ນນະ ແວ່ນຕາດຳໆຫັ້ນນະ ອ້າຍຕຽງທອງນີ້ ຊື່ຕຽງທອງ Channel. ຢູ່ລາວນີ້ຫວາ? ແມ່ນ ນ້ອງປາ ບາງທີເຫັນຢູ່ ແຕ່ວ່າບໍ່ຮູ້ຊື່ຄັບ. ເຫັນຢູ່ເນາະ ເຫັນແວບໆຢູ່ເນາະ. ໂດຍ ສວນນ້ອງປາ ສວນສະຫຼອຍສາລີ. ໂອ້ ແປນອີ່ຫຼີເນາະ ບໍ່ມີຫຍ້າຈັກໜ້ອຍນຳມາເສຍຫຍ້າເນາະ ນ້ອງປາ. ໂດຍ. ເມື່ອກີ້ອ້າຍຕົກໃຈໝົດ ຄິດວ່າແມ່ນອັນແມ່ຍ່ານ້ອງຫັ້ນນະ ຄິດວ່າແມ່ນອັນແມ່ອັນແຟນນ້ອງປາຫັ້ນນະ ອ້າຍນຶກຈົນຕົກໃຈໝົດ. FC ກໍຈົນຕົກໃຈ ອຸ້ມເມື່ອກີ້. ອໍ ບໍ່ແມ່ນ. ແລ້ວມື້ໃດ ບໍ່ມີແທ້ເດ້. ໂດຍ ເມື່ອກີ້ນັ້ນແມ່ນແມ່ແຟນຂອງເອື້ອຍນ້ອງປາເດີເນາະ. ເອື້ອຍຊື່ວ່າຈັ່ງໃດກໍ ເອື້ອຍນ້ອງປາ? ມາ ຊື່ໃສ. ຊື່ໃສເນາະ. ແມ່ນ. ບໍ່ໄດ້ຖາມຊື່ມາຕະຫຼອດ ແຕ່ວ່າເພາະວ່າບໍ່ໄດ້ສຳພາດເອື້ອຍ ແບບເຫັນບຶດໆດຽວຊື່ໆເນາະ ບໍ່ຮອດນາທີ. ນີ້ເນາະ ເຮົາຕ້ອງຖ່າຍໝໍ້ໆ ມັນຈຶ່ງງາມເນາະ. ນ້ອງຟ້າ ຍິ້ມງາມເດີ ອ້າຍຖ່າຍ ຖ່າຍມໍໆ ໃສ ເສຍຢູ່ໃສ? ຢູ່ພຸ້ນນະ. ນ້ອງຢາມເບິ່ງໄຟເດີ ຢ້ານໄຟອັນໃໝ່ປິດ ນ້ອງຢາມເບິ່ງຄັນໄຟຮຸ່ງຢູ່ ຂຽວ ໂອເຄ ຂຽວຢູ່. ນີ້ສະຫຼອຍ ສະຫຼອຍ ງາມຢູ່ເດ້ເນາະ. ໂຕນີ້ ມື້ແລງນີ້ຝົນຕົກ ບໍ່ຄ່ອຍງາມປານໃດໂຕນີ້ນະ. ໂອ້ ມັນມີ ມັນຍັງມາກິນບໍ່? ມີໜູບໍ່? ບໍ່ມີ ແຕ່ວ່າໄກ່ ຫຶ? ແບບໄກ່ເຂົາຫັ້ນນະ ແລ້ວເຂົາປ່ອຍມາ. ອໍ ເອົາໄກ່ມາກິນ. ໂອ້ ໂອ້ ມັນກະເຢັນແລ້ວບັດນີ້ ມີລົມພັດມາເບົາໆເນາະ. ໃສ ເທິງນີ້ ເທິງນີ້ນະ ເສຍໄປເທິງເນາະ. ຍັງຫຼາຍຢູ່. ໃຄເສຍນີ້. ໂດຍ ອໍ ອັນນີ້ຈັກຊົ່ວໂມງແລ້ວນ້ອງປາເສຍມານີ້ນະ ມາກິນນະ? ອັນນີ້ມັນ ເສຍຕອນ ມັນແກ້ວເນາະນີ້ເນາະ ມັນເຜົາເນາະ. ແມ່ນ ມັນແກ້ວ ຄິດວ່າແມ່ນອັນເຄືອອັນຫຍ້າມັນຫຍັງຫັ້ນນະ. ມາເບິ່ງນ້ອງປາເສຍກ່ອນ. ແຕ່ວ່າອັນນີ້ຍັງກໍ ມັນບໍ່ເປັນໝາກເລີຍລະ. ຮະ? ເສຍຖິ້ມ. ເອົາຖິ້ມກໍໄດ້ເນາະ ມັນບໍ່ເປັນຫົວຕິ. ແມ່ນ ມັນບໍ່ເປັນ. ໃສ່ ເບິ່ງນ້ອງປາເສຍກ່ອນ. ໄດ້ ໄດ້ ກໍເພາະໃຈ ເອົາຕໍ່ ເພງນ້ອງປາເພາະໃຈນະ. ໄດ້ສ່ຳນີ້ແຫຼະ ກໍເພາະໃຈ ແລ້ວກໍຕໍ່ແລ້ວມັນເປັນຈັ່ງໃດ? ບໍ່ຮູ້. ອ້າວ ບາດນີ້ ດຽວອ້າຍຖ່າຍນ້ອງກ່ອນເດີ ໃຫ້ນ້ອງປາເສຍກ່ອນ ບັດນັ້ນຈັ່ງອ້າຍຈຶ່ງຊິເສຍຊ່ວຍ. ນີ້ສວນນ້ອງປາຢູ່ມໍ່ໆນີ້ຊິທຸກຄົນ ຢູ່ໃກ້ໆນີ້. ມື້ວານນີ້ນ້ອງກະເສຍຫຍ້າຢູ່ນີ້ບໍ່? ບໍ່ ມື້ວານນີ້ ມື້ວານໄປຫຍັງ? ໄປທ່ຽວນຳຄອບຄົວ. ອີຫຍັງເກາະ? ໄປຫຼິ້ນນຳຄອບຄົວ. ໄປນຳຄອບຄົວ? ແມ່ນ ໄປຫຼິ້ນນຳຄອບຄົວ. ໄປຫຼິ້ນຢູ່ໃສ? ຫຼວງພະບາງ. ແມ່ນ. ແທ້ນະ? ແມ່ນ. ເອົາ ຄືບໍ່ຊວນອ້າຍນຶກໄປນຳເດ? ເອົາ ບໍ່ຮູ້ກໍບໍ່ຮູ້ລະ ຫຍັງເກາະ ບໍ່ຮູ້ກໍບໍ່ຮູ້. ອ້າຍກາງມາລະ ອ້າຍກາງກໍວ່າ ໄປຫຼິ້ນປ່າລະປ່າ ຫຍັງເກາະ. ໂດຍ ເຂົາວ່າ ຍັງບໍ່ໄດ້ກຽມຫຍັງເລີຍ. ໂດຍ ອ້າຍມາຮັບເອົາຢູ່ເຮືອນນີ້. ແມ່ນ. ໄປ. ອ້າຍມາຮັບເອົາຢູ່ເຮືອນນີ້. ອ້າຍຜູ້ອັນເອົາລົດເກັງມາ ແມ່ນບໍ່? ແມ່ນ ຜູ້ນັ້ນບໍ່? ແມ່ນ. ສະດວກສະບາຍ ມີລົດໃຫຍ່ເນາະ ລົດຈັກນີ້ກໍໄກເດ້ເນາະ ຕ້ອງໄດ້ພັກລົດໄປ ເອົາລົດຈັກໄປ. ແມ່ນ. ອ້າຍຂອງປ້ານີ້ເປັນຄູສອນພາສາຈີນແມ່ນບໍ່? ແມ່ນ. ຜູ້ໜຶ່ງອັນເປັນຫຍັງ? ໝໍ. ແມ່ນ. ສວນຜັກນ້ອງປາ ຍັງງາມຢູ່ເດ້ ງາມຄືເຈົ້າຂອງແລ້ວເນາະ. ຜັກບົວແມ່ນບໍ່? ຜັກບົວ ຜັກທຽມແມ່ນບໍ່? ບໍ່ ຜັກບົວ. ຜັກບົວນະ ແມ່ນບໍ່? ແມ່ນບໍ່? ແມ່ນ. ນ້ອງປາກະຕຶບໄວ້ເນາະ. ຫຶ? ເອົາກົບມາປ່ອຍໄວ້ຫັ້ນ ເອົາອັນຫຍັງ ເອົາແຂ້ ຈໍລະເຂ້ ຄືນ້ອງປາວ່າມື້ນັ້ນ ປາໂລມາບໍ່ມີ ປາສະຫຼາມບໍ່ມີ ມີແຕ່ອີຫຍັງ ມີແຕ່ແຂ້ເນາະ. ແມ່ນ. ພາສາລາວເຮົາເອີ້ນແຂ້ ພາສາໄທເອີ້ນວ່າຈໍລະເຂ້ ຈໍລະເຂ້ເນາະ. ຄລິບທີ່ມື້ກ່ອນຫັ້ນ ອ້າຍລົງໄປແລ້ວ ອັນເວົ້າເລື່ອງອັນແມ່ນ້ອງປາເຢັງ ແມ່ນ້ອງ ເຂົາວ່າ ບາງຄົນກໍວ່າໂລກອີຫຍັງ ໂລກເກົ້າເນາະ ເຂົາເອີ້ນອັນພາສາໄທຫັ້ນນະ ແຕ່ອັນລາວເຮົາເອີ້ນແມ່ນພະຍາດປະດົງຄໍບໍ ປະດົງຄໍຕີນຄໍມືຫັ້ນນະເນາະ ແມ່ນບໍ່? ແມ່ນ. ມັນ ແມ່ອັນຍົກໜັກຫຼາຍຕິ ບໍ່ໃຫ້ແມ່ອັນຍົກໜັກຫຼາຍ ແບບແມ່ກໍແບບເປັນຜູ້ໃຫຍ່ຫັ້ນນະ ຄົນໃຫຍ່ນ້ຳໜັກຫຼາຍແລ້ວ ເວລາລາວຍ່າງໄປຍ່າງມາແລ້ວ ອັນນັ້ນມັນຈະເຄື່ອນຢູ່ຕະຫຼອດ ມັນຈະບໍ່ອັນນັ້ນນະ ໃຫ້ແມ່ພັກຜ່ອນ ນັ່ງຢູ່ຊື່ໆ ຫຼືວ່ານອນແມ່ນຫຍັງຫັ້ນນະ ໃຫ້ແມ່ຍ່າງໄປຍ່າງມາ ໄປໄກແມ່ນຫຍັງຫັ້ນນະ ຫຼາຍ ນ້ຳໜັກອີ່ແມ່ຫຼາຍເດ້. ແລ້ວກະເລື່ອງອາຫານນີ້ ຄະລຳ ລະວັງທີ່ສຸດ ບໍ່ໃຫ້ກິນສັດປີກ ເປັນນົກ ເປັນຫຍັງ ເປັດ ໄກ່ ຫ່ານ ແມ່ນຫຍັງນີ້. ໂດຍ. ເປັນສັດທີ່ມີປີກຊັ້ນຊະ ກະບໍ່ແມ່ນວ່າບໍ່ກິນ ກະກິນ ແຕ່ວ່າດົນໆກິນເທື່ອໜຶ່ງເອົາ ແບບບໍ່ຕ້ອງກິນຕໍ່ເນື່ອງຫຼາຍ ມັນຫຍັງຫັ້ນນະ ເພາະວ່າແມ່ນ້ອງປາກະລ້ຽງເປັດລ້ຽງໄກ່ຫຼາຍເນາະ. ແມ່ນ ສັດປີກ ສັດປີກໝົດແຫຼະ ຕ້ອງລະວັງອາຫານປະເພດນີ້ ເພາະວ່າແມ່ເປັນ ເຂົາເອີ້ນວ່າເປັນໂລກເກົາເນາະ ເກົາ ມັນຫຍັງນີ້ແຫຼະ ຄັນເວົ້າຊື່ບໍ່ຖືກກໍຂໍໂທດຂໍອະໄພເນາະ. FC ທາງໄທເບິ່ງຢູ່ຫຼາຍເດ້ ເຂົາວ່າມີແຕ່ເປັນອັນໂລກເກົາຫັ້ນແຫຼະ ສ່ວນຫຼາຍ FC ວ່າໂລກເກົາ ອີ່ແມ່ນ້ອງປາເປັນໂລກເກົາ ບາງຄົນກໍວ່າຊິຝາກຢາມາໃຫ້ ມີ FC ຄົນໜຶ່ງວ່າຊິຝາກຢາມາໃຫ້ແມ່ນ້ອງປາ. ຂອບໃຈຫຼາຍໆເດີຊັ້ນ. ຂອບໃຈລ່ວງໜ້າ ຂອບໃຈກ່ອນແລ້ວ ແມ່ນ. ຍັງບໍ່ຮູ້ ຍັງບໍ່ແນ່ໃຈວ່າເພິ່ນຝາກມາໃຫ້ແທ້ບໍ່ເນາະ ກໍຂອບໃຈລ່ວງໜ້າໄວ້ກ່ອນເນາະ ເພິ່ນ ເມື່ອກີ້ນີ້ກໍມີ FC ຄົນໜຶ່ງຖາມຊື່ທີ່ຢູ່ຂອງບ່າວນຶກເນາະ ເພາະວ່າລາວວ່າຊິຝາກຢາໃຫ້ແມ່ນ້ອງປາ ລອງທານລອງກິນເບິ່ງວ່າມັນເປັນຈັ່ງໃດເນາະ. ນັ້ນແຫຼະ ເລື່ອງອາຫານກະເບິ່ງ ບໍ່ຕ້ອງກິນອັນສັດປີກຫຼາຍ ຫຼີກລ່ຽງອັນນັ້ນເດ້. ເມື່ອກີ້ນີ້ນ້ອງປາກິນເຂົ້າກັບຫຍັງ? ຮະ? ເມື່ອກີ້ນ້ອງປາກິນເຂົ້າກັບຫຍັງ? ກິນເຂົ້າກັບແກງປາຕິແມ່ ຫຍັງກໍອົບປາ ປາ ແກງວ່າແນວໃດກໍ ລືມ. ແມ່ນຫຍັງ ປາ ຫຼືວ່າແນວໃດກໍ ແມ່ນຫຍັງກໍນ້ອງປາ? ຫຶ? ແມ່ນຫຍັງກໍນ້ອງວ່າ ແກງອີ່ຫຍັງ? ແກງປາ. ແກງປາ. ແມ່ນ. ດຽວອ້າຍນຶກຊິຕັ້ງກ້ອງໄວ້ກ່ອນ ເຮົາຊິເສຍຫຍ້າໄປພ້ອມໆກັນເລີຍເນາະ. ໂອເຄທຸກຄົນເນາະ ບ່າວນຶກຕັ້ງກ້ອງໄວ້ເນາະ ແຕ່ວ່າຕັ້ງດົນບໍ່ໄດ້ເດ້ ຢ້ານມັນຮ້ອນທຸກຄົນ ມັນຈະດັບເອງເນາະ. ຄັນເອົາໂທລະສັບຖ່າຍນີ້ໜ້າຈະທົນທານຢູ່ ອາດຈະຮ້ອນປານໃດປານໜຶ່ງບໍ່ເປັນຫຍັງເນາະ. ອັນນີ້ຄືອຸປະກອນເນາະ. ແມ່ນ. ມື້ນີ້ກະຊິມາເຮັດເປັນຕົວຢ່າງເນາະ ເປັນເຂີຍມົ້ງມື້ໜຶ່ງເນາະ. ບາງທີກໍບໍ່ຮອດມື້ດອກ 5 ນາທີທຸກຄົນ ຈັກໜ່ອຍເຮັດດົນແລ້ວ ບ່າວນຶກດົນບໍ່ໄດ້ເຮັດ ມັນຫຍັງກໍ ໄປໄຮ່ໄປສວນມັນຫຍັງຫັ້ນນະ ລາວຢ້ານເປັນລົມ ແດດຮ້ອນ ອັນເປັນລົມ. ຫວານເປັນລົມ ຂົມເປັນຢານີ້ເຂົາວ່າເນາະ. ເຄີຍໄດ້ຍິນບໍ່ນ້ອງປາ? ບໍ່. ອ້າວ ບໍ່ເຄີຍໄດ້ຍິນຄຳນີ້? ບໍ່. ຫວານເປັນລົມ ຂົມເປັນຢານີ້ ຫວານເນາະ ເປັນລົມ. ອ່ະ ຫວານ ໃສ່ໝວກນີ້ກໍໄດ້ ປາກ. ບໍ່ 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 ອ້າຍບໍ່ໃສ່. ອ້າວ ເສື້ອປາກໍຈະມີໝວກນະ ໃສ່ໃຫ້ ບໍ່ເຫັນໜ້ານ້ອງປາ. ເຫັນຢູ່ບໍ່? ບໍ່ຮູ້ວ່າເຫັນບໍ່ເຫັນເນາະ. ອ່ະ ໂອ້ ມັນ ຄັນຝົນຕົກນີ້ເຮົາເຮັດແນວນີ້ບໍ່ໄດ້ເດ້ນ້ອງປາ ມັນຍັງລຸກຂຶ້ນຄືເກົ່າເດ້ເນາະ ມັນເປັນຂີ້ຕົມຫຍັງ. ແມ່ນ. ຖ້າໃຜເປັນເຂີຍມົ້ງນີ້ ຕ້ອງເຮັດໄດ້ທຸກສິ່ງທຸກຢ່າງ ວຽກແບບນີ້ເນາະ ລ້ຽງເປັດ ລ້ຽງໄກ່ ລ້ຽງໝູ ລ້ຽງໝາ ແຕ່ງຢູ່ຄົວກິນ ຊ່ວຍກັນຫັ້ນແຫຼະເນາະ ຜົວກໍເຮັດ ເມຍກໍເຮັດ. ເມື່ອກີ້ ໂອ້ ຕົກໃຈ ຄິດວ່າແມ່ນແມ່ແຟນນ້ອງປາມາຢາມວ່າຊັ້ນ. ບໍ່ແມ່ນ. ອັນນີ້ຈົນຕົກໃຈ FC ກໍຕົກໃຈນຳ. ບໍ່ມີແທ້ເດ້ ບໍ່ມີແຟນແທ້ເດ້. ແລ້ວມື້ໃດນ້ອງປາຊິໃຫ້ອັນແມ່ຍ່າມາຢາມ? ແມ່ຍ່າທາງໃດເນາະ? ທາງລາວບໍ່? ທາງເກົາຫຼີບໍ່? ທາງໄທບໍ່? ທາງອາເມລິກາບໍ່? ບໍ່ຮູ້ແຫຼະ. ຄືຊິຫຼາຍມື້ແລ້ວ ນ້ອງປາເນາະ ແມ່ຍ່າຢູ່ທາງໃດ? ມື້ນີ້ເອື້ອຍໄຊໄປໃສ? ເອື້ອຍໄຊໄປຂາຍສາຫຼອຍ. ອໍ ເອື້ອຍນ້ອງປາເນາະ ຊື່ເອື້ອຍໄຊ. ເອື້ອຍໄຊບໍ່? ແມ່ນ ເອື້ອຍໄຊ. ເອື້ອຍໄຊ ໄປຂາຍສາຫຼອຍຢູ່ແຄມທາງພຸ້ນແຫຼະພີ່ນ້ອງເນາະ. ດຽວຢາມເບິ່ງກ້ອງເບິດໜຶ່ງກ່ອນ. ໂອ້ ປະມານຈັກມື້ຈຶ່ງແລ້ວນີ້ນະນ້ອງປາ? ນີ້ນະ ຮະ? ປະມານຈັກມື້? 10 ມື້. ຍັງວ່າເຮັດຜູ້ດຽວເນາະ. ແມ່ນ ເຮັດຜູ້ດຽວ. ເອື້ອຍກໍເຮັດວຽກຢ່າງອື່ນເນາະ. ແມ່ນ. ເບິ່ງຄັນອ້າຍໂທມແລ້ວບອກອ້າຍເດີ. ໂດຍ. ຖົມອັນສາລີ ສາລອຍນ້ອງນະ ມີແຕ່ສາລອຍແມ່ນບໍ່? ແມ່ນ ສາລອຍ. ບໍ່ມີສາລີບໍ່? ບໍ່. ສາລອຍດຳ ເມັດດຳເນາະ. ສາລອຍດຳ ແມ່ນ. ເຮັດໄປທາງໃດນີ້? ມາອີກບໍ່? ເອົາ ອັນນີ້ບໍ່ເຫັນແລ້ວເນາະ. ຫຶ? ວ່າອ້າຍຍັບມາທາງນີ້ແລ້ວບໍ່ເຫັນອ້າຍ ຍັບໄປທາງນັ້ນກ່ອນເນາະ ບັດນັ້ນເຮົາຈຶ່ງມາທາງນີ້ເນາະ. ແມ່ນ. ມື້ນີ້ກໍອາກາດຮ້ອນແຮງພີ່ນ້ອງເນາະ ນ້ອງປາມາເສຍຫຍ້ານີ້ ຕັ້ງແຕ່ຈັກໂມງຕອນເຊົ້ານະ? ຕອນເຊົ້າ ມື້ເຊົ້ານີ້ນ້ອງປາມາ 9 ໂມງ ແບບຍັງກຽມເຄື່ອງໃຫ້ເອື້ອຍຂາຍເລີຍນະ. 9 ໂມງກໍຄ່ອຍໄດ້ມາ. 9 ໂມງເນາະ. ແມ່ນ. ໂອ້ ພໍດີແດດອອກເນາະ ພໍດີແດດມາແບບແລງໆ. ແມ່ນ ແບບກຽມເຄື່ອງໃຫ້ເອື້ອຍຂາຍແດ່. ໂດຍ ກຽມເຄື່ອງເອື້ອຍໄປຂາຍສາລອຍ. ເກືອເປັດເກືອໄກ່ແດ່ກະ. ໂອ້ ວຽກຫຼາຍເດ້. ແມ່ນ. ວຽກນ້ອງປາ ອັນ ເອົາຖິ້ມໝົດບໍ່ ອັນນີ້ນະ ເຄືອນີ້ນະ? ເອົາຖິ້ມໝົດ ເອົາຖິ້ມໝົດ. ເອີ ເຄືອອັນ ຖ້າມີມັນໂຕປີກາຍ ມັນເຜົາແຕ່ປີກາຍນະ. ແມ່ນ. ມັນມີຫົວຢູ່ບໍ່? ມີ ໂຕນີ້ບໍ່ເປັນຫົວ. ປາໂທ້ ມັນກໍໄດ້ແຂງແຮງເນາະ ຈົກ ລົດຈົກແມັກໂຄ ລົດຈົກ ເຮົາເອີ້ນລົດຈົກ ເອີ້ນແມັກໂຄ ລົດແມັກໂຄ ລົດແມັກໂຄນ້ອງປາ ຊື້ມາເທົ່າໃດນີ້ນະ? ຈັກລ້ານ? ລົດແມັກໂຄອັນນີ້ນະ ລົດແມັກໂຄບໍ່ມີຕີນ. ໂອ້ໂຫ ແມ່ເຂົາຊື້ມາຊື່. ໂດຍ. ມັນໆ ໂອ້ ອ້າຍກະດົນແລ້ວໄດ໋ ບໍ່ໄດ້ເສຍຫຍ້າ ໄດ້ເປັນ 3-4 ປີແລ້ວ ຕັ້ງແຕ່ໄປອັນຮຽນມາເດ້. ເອີ ໂອ້ ລົມພັດເຢັນດີທຸກຄົນເນາະ. ມື້ນີ້ກະໝັ່ນພິເສດເນາະ ຊັ້ນ. ນ້ອງປານະ ໝັ່ນພິເສດ ຫຼືວ່າອ້າຍດຶກ? ອໍ ອ້າຍນຶກໄດ້ບໍ່? ເອົາໃສ່ບວກເລີຍ ນ້ອງປາ. ອ່ະ ອ້າຍ ຊິຕັ້ງກ້ອງຢູ່ທາງໃດມື້ນີ້ ມັນຮ້ອນເນາະ. ເບິ່ງນ້ອງປາກ່ອນເນາະ ບຶດກ່ອນ ເຮົາຈຶ່ງອັນ ເຮັດໃສ່ນ້ອງປາຕື່ມເນາະ. ສູ້ຊີວິດແຮງພີ່ນ້ອງເນາະ ຕາກ້ອງ. ບໍ່ໄດ້ອັນ ເອົາໝວກມາປົກອັນກ້ອງໃຫ້ທຸກຄົນເນາະ ຢ້ານມັນຮ້ອນ. ໂອ້ ລະວັງໂທລະສັບ ໂທລະສັບ. ເອີ ອັນນີ້ກໍຕົ້ນໝາກມ່ວງເດ້ເນາະ ຕັດຖິ້ມເລີຍ. ແມ່ນ. ມັນຫຼາຍໂພດເນາະ. ແມ່ນ. ລຳໂຕນີ້ປູກດົນແລ້ວນະ. ໂດຍ ປູກດົນແລ້ວ. ບໍ່ແມ່ນມັນເກີດຂຶ້ນເອງບໍ່ ໝາກມ່ວງຢູ່ແຖວນີ້ນະ? ບໍ່ ປູກ ໂອ້ ພໍ່ປູກຕອນ ແມ່ນ ພໍ່ປູກ. ອໍ ຕອນພໍ່ຍັງຢູ່ນຳເຮົາເນາະ. ແມ່ນ. ມັນກໍເປັນທາງເຂົ້າໄປໄຮ່ໄປສວນແມ່ນບໍ່? ແມ່ນ. ມັນເປັນທາງລົດຊິງເນາະ ແມ່ນບໍ່? ແມ່ນ. ປາດ ລົດທຸກຄົນເນາະ ລົດ 12 ລໍ້. ປາດ ນ້ອງປາແດດຮ້ອນແລ້ວໃດ໋ ພັກຜ່ອນເດ້. ແຕ່ເຮັດໄດ້ຕອນເຊົ້າແລ້ວກໍກັບຕອນແລງເນາະ. ຕອນແລງປະມານ 4 5 6 ໂມງ ເອົາໄຟສາຍ ເອົາເຜິ້ງ ອັນອີ່ຫຍັງມາກໍ ມາໄຕ້ ເຮັດຕອນກາງຄືນມັນຈຶ່ງເຢັນເດ້ເນາະ. ແມ່ນ. ແຕ່ວ່າ ລະວັງຍຸງໄດ໋ ມີຍຸງຫຼາຍໄດ໋. ບໍ່ ຢ້ານຫຍັງເກາະ? ຢ້ານຜູ້ບ່າວ. ບໍ່ ເອີ ຢ້ານຄົນຂີ້ຢາແບບນັ້ນ. ອໍ ໂດຍ ຢ້ານເນາະ. ຢ້ານ. ຈັກໜ້ອຍຄືນ້ອງປາເວົ້າເນາະ ຜູ້ບ່າວມາລັກເອົາ ແລ້ວຈຶ່ງຄ່ອຍມາຂໍຕາມຫຼັງຫັ້ນເນາະ. ເອີ ມັນມີແທ້ຢູ່ບໍ່? ແທ້. ແທ້ນະ? ແທ້. ນ້ອງປາລອງເລົ່າມາອີກດູ. ເຄີຍເລົ່າເທື່ອໜຶ່ງແລ້ວ ແຕ່ວ່າ FC ເຂົ້າມາໃໝ່ຍັງບໍ່ທັນຮູ້ໝົດທຸກຄົນຫັ້ນນະ. ຮະ? ເລົ່າແນວໃດ? ເອົ້າ ເລົ່າຄືອ້າຍເວົ້າເມື່ອກີ້ນະ. ນ້ອງປາວ່າມື້ນັ້ນວ່າ ສຳລັບຊົນເຜົ່າເຮົາຊັ້ນຊະເນາະ ຊົນເຜົ່າມົ້ງເຮົາແມ່ນບໍ່? ແມ່ນ. ເອົາ ເວລາອັນຜູ້ບ່າວຄົນນັ້ນນະ ຢາກຈີບຜູ້ສາວເນາະ ແລ້ວວັນນີ້ຜູ້ສາວຄົນນັ້ນບໍ່ຄ່ອຍມັກ ບໍ່ຄ່ອຍຮັກຫັ້ນນະ ແລ້ວຜູ້ບ່າວຄົນນັ້ນຈະລັກເອົາເນາະ ເອົາຍົກເປັນຕົວຢ່າງຄືນ້ອງປາເລີຍເນາະ ແລ້ວແບບເຂົາລັກເອົານ້ອງປາໄປເລີຍ ແລ້ວບັດນັ້ນຈຶ່ງຄ່ອຍມາຂໍເອົາຕາມຫຼັງແມ່ນບໍ່? ແມ່ນ. ເຂົາມາບອກອັນພໍ່ແມ່ຫັ້ນນະ ຄັນຊິ ມາຖາມດີໆ ມາລົມດີໆ ກໍຢ້ານນ້ອງປາບໍ່ມັກບໍ່ຮັກແມ່ນບໍ່? ແມ່ນ. ຈັ່ງຊີ້ບໍ່? ອໍ ໂອເຄ ນີ້ທຸກຄົນເນາະ ບ່າວນຶກກັບນ້ອງປາ ເສຍຫຍ້າມາ ນີ້ ໂອ້ ກໍໄດ້ກວ້າງແຮງທຸກຄົນເນາະ. ນີ້ ມື້ນີ້ນ້ອງປາກໍຊິຮ້ອງເພງໃຫ້ເຮົາຟັງທຸກຄົນເນາະ. ເພງ ຊື່ເພງວ່າຈັ່ງໃດກໍນ້ອງປາ? ເພາະໃຈ. ເພາະໃຈ ເພາະໃຈ ມາ ເອົາ ກຽມພ້ອມແລ້ວບໍ່ນ້ອງປາ? ດຽວເຮົາມາຟັງເພງເພາະໃຈກ່ອນເນາະ. ເພາະໃຈຜູ້ບ່າວ. ດຽວອ້າຍຊິນັບ ໜຶ່ງ ສອງ ສາມ ແລ້ວຮ້ອງເລີຍເນາະ. ໄດ້ສ່ຳໃດກໍເອົາສ່ຳນັ້ນ ບໍ່ເປັນຫຍັງເນາະ. ນ້ອງຢ້ານຊິຮ້ອງຜິດຫັ້ນນະ. ຜິດບໍ່ເປັນຫຍັງເນາະ. ຜິດບໍ່ເປັນຫຍັງ ແກ້ໄຂຄືນໄດ້ເນາະ. ຢູ່ນີ້ບໍ່ມີກຳມະການເດ້ ແຕ່ວ່າ FC ເປັນກຳມະການ. ອ້າຍນຶກເປັນກຳມະການກໍໄດ້ ຄັນອ້າຍວ່າດີກໍແມ່ນດີເລີຍນະ ໄດ້ໝາກ 10 ເລີຍ ເນາະ. ໂດຍ. ຮ້ອງເລີຍເດີ ຮ້ອງເລີຍເດີ. ເອົາ ຮ້ອງເລີຍ. ໂດຍ. ອາດເຄີຍໄມ່ເຂົ້າໃຈເໝືອນກັນ ວ່າທຳໄມເຖິງເລືອກເທີ ໃນຫົວໃຈ ອາດເຄີຍໄດ້ເຈີຄົນມາກມາຍ ແຕ່ສຸດທ້າຍກໍເປັນເທີໃນຫົວໃຈ ຮັກໄມ່ເປັນແຄ່ເລື່ອງບັງເອີນ ຮັກເຊື່ອມໃຈໄວ້ດ້ວຍກັນ ມີພຽງແຕ່ໃຈທີ່ຮູ້ ໃຜຄືຜູ້ຢູ່ໃນຝັນ ເທີຄືຄົນນັ້ນທີ່ສັນລໍ. ສຽງພະລະ ປ້າ ສຽງສູງໂພດເນາະນ້ອງປາ. ກໍເພາະຮັກ ກໍເພາະໃຈ ບໍ່ແມ່ນເພາະໃຈເນາະ ມັນຮັກ ມັນຮັກ ແມ່ນບໍ່? ແມ່ນບໍ່? ໂອ້ຍ ຕະຫຼົກໄປນຳແດ່ທຸກຄົນເນາະ. ຄັນນ້ອງປາຮ້ອງເພາະເກີນ ມັນກະຢ້ານມັນຕິດລິຂະສິດຫັ້ນນະ. ແຕ່ວ່າສຽງນ້ອງປາແບບຂັ້ນເທບເລີຍທຸກຄົນເນາະ ສຸດຍອດເລີຍ. ດຽວອ້າຍເປັນກຳມະການໃຫ້ ອ້າຍຊິໃຫ້ຜ່ານເລີຍເນາະ. ໂອເຄ ໃສ ໂອ້ ຝາບົດແລ້ວທຸກຄົນເນາະ ພໍດີນ້ອງປາຮ້ອງເພງໝົດເພງໜຶ່ງແລ້ວ ພໍດີຝາບົດ ແມ່ນບໍ່? ແມ່ນບໍ່? ບໍ່ເຫັນຕາເວັນແລ້ວບັດນີ້ ໄປໃສມາ? ເຮັດຢູ່ລຸ່ມມາເລີຍກໍໄດ້. ໂອເຄ ໄປ. ໄປນັ່ງພັກຜ່ອນກ່ອນກໍໄດ້ ນັ່ງພັກຜ່ອນກ່ອນ ພັກຜ່ອນ. ແມ່ນ. ຢາກຟັງເພງມົ້ງຕື່ມເພງໜຶ່ງນະຕອນນີ້ ເອົາເພງມົ້ງຈັກໜ້ອຍໜຶ່ງເນາະ. ເອົາເພງມົ້ງທີ່ນ້ອງມັກທີ່ສຸດ ຊື່ເພງວ່າ ເພງຫຍັງນ້ອງປາ? ຮະ? ເອົາເພງມົ້ງຈັກໜ້ອຍໜຶ່ງ ໜ້ອຍກວ່າເມື່ອກີ້ກໍໄດ້. ເພງມົ້ງທີ່ນ້ອງມັກທີ່ສຸດ ເພງຫຍັງ? ເພງມົ້ງນະ. ຮະ? ເອົາເພງທີ່ຮ້ອງງ່າຍໆເລີຍ. ມີຫຼາຍເພງກໍ. ອໍ ຫຼາຍເພງ ເອົາເພງທີ່ນ້ອງມັກທີ່ສຸດ ຕິດອັນດັບໜຶ່ງ. ເດ້. ດຽວ ຄິດເບິ່ງ. ຢຽບສາລີ. ນ້ອງປາຢຽບສາລີ ເຂີນຢູ່ທຸກຄົນເນາະ ແມ່ນຮ້ອງເພງບໍ່ສຸດ ບໍ່ໝົດຊ້ຳ. ເອົາເພງຫຍັງເນາະ ເພງມົ້ງນະ. ດຽວຄິດກ່ອນ. ຄິດເບິ່ງ. ເອົານັ່ງພັກຜ່ອນກ່ອນກໍໄດ້. ເອົາ ນັ່ງຢູ່ບ່ອນຮົ່ມນີ້ກໍໄດ້. ບ່ອນຮົ່ມ ຈັກໜ້ອຍແດດມາ. ນັ່ງແລ້ວກໍຮ້ອງເພງເລີຍເນາະ. ບັດນີ້ຮ້ອງໃຫ້ນ້ອງປາເບິ່ງກ້ອງໄດ້ບໍ່? ໄດ້. ໄດ້. ເອົາ ເພງມົ້ງ ເອົາ ເພງມົ້ງຈຶ່ງຖະໜັດແດ່ເນາະ. ເມື່ອກີ້ເພງໄທທຸກຄົນ ບັດນີ້ຈັດໄປເພງ ນ້ອງລ້ຽວໄປເບິ່ງພຸ້ນກໍໄດ້ ບໍ່ເບິ່ງກ້ອງກໍໄດ້. ດຽວອ້າຍຊິເດີນໄປອີກ ດຽວອ້າຍນຶກຊິເດີນໄປເອງດອກ. ເພງມົ້ງ ເພງຫຍັງ? ຊື່ເພງຫຍັງ? ຄໍແຫ້ງ ກິນນ້ຳກ່ອນກໍໄດ້. ດຽວ ສຽງຄໍດີເນາະ. ດຽວຄິດກ່ອນ. ໂດຍ ຄິດຕິກຕັກ ຕິກຕັກ. ກິນນ້ຳກ່ອນ. ກິນນ້ຳກ່ອນກໍໄດ້. ຄິດຕິກຕັກ ຕິກຕັກ. ໂອ້ ສຽງດັງຂະໜາດ ຍັງກິນນ້ຳນະ. ຮະ? ນ້ອງປາກິນນ້ຳ ເອົາ ເອົາ ກິນເລີຍ. ເອົາ ສຽງນ້ອງປາກິນນ້ຳ. ລອງ ເອົາ ລອງອີກດູ ໄດ້ຍິນສຽງບໍ່ບັດນີ້? ຮອບສອງ. ໂອ້ຍ ຂໍອະໄພພີ່ນ້ອງເນາະ ຕັ້ງຢອກກວນນ້ອງປາຊື່ FC ຢ່າວ່າໃຫ້ເດີເນາະ. ໂອ້ຍ ເອົາຮອບສາມດູບັດນີ້ເນາະປ້າ. ສະໝັກອີກເດ້. ຈັກໜ້ອຍເອົາໜໍ່ໄປກິນເນາະ ໜໍ່ໄມ້ໄຜ່ທຸກຄົນເນາະ. ໄມ້ຊ້າງ. ສຽງມັນດັງແຮງກໍ ພໍດີນ້ອງປາໃສ່ໄມ້ເດ້. ຄັນກືນ ຫຼືວ່າກິນອາຫານຕ່າງໆນີ້ ໄມ້ນີ້ມັນຄຸນນະພາບສຽງດີທຸກຄົນເນາະ ມັນສຽງດັງໜ້ອຍໜຶ່ງ ໄດ້ຍິນສຽງແລ້ວ. ອີ່ມແລ້ວບໍ່? ເອົ້າ ບໍ່ຖ່າຍແລ້ວ ບັດນີ້ໃຫ້ນ້ອງປາກິນນ້ຳກ່ອນເນາະ. ຖ່າຍໜໍ່ໄມ້ກ່ອນ ໜໍ່ໄມ້ງາມໆ ທຸກຄົນເນາະ. ຖ່າຍໜໍ່ໄມ້ ແຕ່ວ່າໄດ້ຍິນສຽງນ້ອງປາກິນນ້ຳ. ໜໍ່ໄມ້ກິນນ້ຳ ໜໍ່ໄມ້ກິນນ້ຳນ້ອງປາ. ເອົ້າ ແມ່ນ ໜໍ່ໄມ້ກິນນ້ຳທຸກຄົນເນາະ. ເຮົາບໍ່ຖ່າຍນ້ອງປາດອກ. ໜໍ່ໄມ້ ໜໍ່ໄມ້ກິນນ້ຳທຸກຄົນເນາະ ຟັງສຽງກຶກກັກກຶກກັກຢູ່. ອີກປະມານຈັກມື້ນ້ອງປາ ເສຍແລ້ວເນາະ ເສຍຫຍ້າສາວລອຍນະ? ປະມານສອງມື້ ສອງມື້ເນາະ. ແມ່ນ ໂອ້ ເກັ່ງແທ້. ໃຫ້ເອື້ອຍໄຊມາຊ່ວຍແດ່. ເອື້ອຍໄຊໄປຂາຍສາວລອຍ. ໂອ້ ມື້ອື່ນມື້ຮືນະ? ບໍ່ ຂາຍສາວລອຍຄືກັນ. ເອົ້າ ເອົາ ແລ້ວເອົາຢູ່ໃສອັນສາວລອຍນະ? ເອົາຢູ່ອັນຫຍັງເກາະ ຍັງມີອີກຢູ່? ອໍ ຢູ່ໃສ? ຢູ່ນັ້ນແຫຼະ ແລ້ວກໍຢູ່ສວນອັນຢູ່ທາງໄປບ້ານຫ້ວຍຊາກຫັ້ນນະ. ທາງໄປບ້ານຫ້ວຍຊາກເນາະ. ແມ່ນ. ກິນນ້ຳອີກແມ ຊິສະໝັກອີກພີ່ນ້ອງເນາະ. ແມ່ ຄິດອອກແລ້ວບໍ່? ກິນນ້ຳ ຄິດອອກແລ້ວບໍ່ ເພງອັນມົ້ງເຮົານະ? ເພງມົ້ງນະ? ເອົາເພງຫຍັງກໍໄດ້. ດຽວ ເອົາ ດຽວ ຄິດ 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 ຄິດບໍ່ອອກ. ເອົາເພງງ່າຍໆເລີຍນະ ທີ່ນ້ອງ ເພງງ່າຍໆຫວາ? ງ່າຍໆເລີຍ ແບບສຽງບໍ່ພໍນະ. ບໍ່ເປັນຫຍັງ ສຽງສູງໂພດ. ສຽງສູງເປັນຫຍັງ? ມື້ນີ້ເປັນມື້ຕະຫຼົກທຸກຄົນເນາະ. ເອົາ ອ້າຍຊິນັບຮອດສາມເດີບັດນີ້ ໜຶ່ງ ດຽວ ດຽວ ອ້າຍນັບຢູ່ເນາະ. ບໍ່ຮູ້ ບໍ່ຮູ້ຊິຮ້ອງເພງຫຍັງ. ເພງງ່າຍໆນະ. ເພງງ່າຍໆ. ເອົາຮ້ອງເພງອັນທ່ອນຮຸກມັນເລີຍນະ ທ່ອນທີ່ມັນຂຶ້ນນັ້ນນະ. ເອົາເພງຫຍັງນ້ອງປາ? ເອົາເພງ ດຽວ ແບບສຽງສູງໂພດນະ. ບໍ່ເປັນຫຍັງ ບໍ່ເປັນຫຍັງ. ຮ້ອງທຳມະດາ ບໍ່ຕ້ອງໃສ່ສຽງສູງກໍໄດ້ ໃສ່ທຳມະດາຊື່. ບໍ່ມີຜູ້ບ່າວມົ້ງເບິ່ງດອກ ມີແຕ່ຜູ້ບ່າວໄທ ຜູ້ບ່າວລາວ. ບໍ່ມີອັນ ແຕ່ບໍ່ ມື້ນັ້ນຍັງເຫັນອັນເຂົາຄອມເມັນວ່າມີ. ອັນນັ້ນມັນເຂົາຢູ່ໄກ ຢູ່ພຸ້ນ ຕ່າງປະເທດພຸ້ນເນາະ. ມີແຕ່ສອງສາມຄົນຊື່ໆດອກ. ໂອ້ຍ ໄຟຊິເບິດແລ້ວ ນ້ອງປາຮີບຮ້ອງເດ້. ດຽວ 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 ຮ້ອງກໍໄດ້. ເອົາເພງເມື່ອກີ້ນ້ອງວ່າເມື່ອກີ້ນະ ສຽງສູງ. ເອີຍ ສຽງສູງນີ້ນະ. ບໍ່ເປັນຫຍັງ. ອີຫຍັງກະ ເອົາ ກະເພງຕອນນັ້ນນ້ອງປາກິນຈຽງ ນ້ອງປາຮ້ອງຫັ້ນ. ນັ້ນແຫຼະ ກະຮ້ອງເບິ່ງດູ. ເພງນັ້ນນະ ເຂົ້າມາ. ເອົາ ຖ່າຍນ້ອງປາ ນ້ອງປາກໍອາຍຢູ່. ບໍ່ຖ່າຍນະ ເອົາ ຖ່າຍໜ້ອຍໜຶ່ງເອົາເນາະ ປຶບ ແລ້ວກະປຶບໄປ. ນ້ອງປາກໍຮ້ອງໄປ ປຶບ ຖ່າຍໜ້ອຍໜຶ່ງ ແລ້ວກະອັນນັ້ນ. ແບບອ້າຍກໍຊິຖ່າຍບັນຍາກາດບໍລິເວນທີ່ເຮົານັ່ງຢູ່ຕອນນີ້ ແລ້ວກໍຖ່າຍນ້ອງປາໄປນຳ ໄດ້ແບບເປັນປະກອບ MV ມາຫຍັງຫັ້ນນະ. ເປັນ MV ເອົາເລີຍ ໜຶ່ງ ສອງ ສາມ. Tuaj sai kuv ib pliag twb rov qab mus tsev lawm, wb tau coj lub tsiaj khawv kom zoo rau hauv plawv. Yeej paub hais tias muaj ntau tus neeg thoob qab lub ntuj los kuv hlub tiag tiag. ລືມແລ້ວ. ໂອເຄ ໄດ້ແລ້ວ. ຕົບມື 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 ຕົບມື. ບໍ່ໄດ້ຮ້ອງດົນລະລືມ. ບໍ່ໄດ້ຮ້ອງດົນລະລືມເນາະ. ແມ່ນ ຕ້ອງເບິ່ງເນື້ອເພງກ່ອນ ບໍ່ເປັນຫຍັງເນາະ. ເກັ່ງແລ້ວທຸກຄົນ ຮ້ອງ ມື້ນີ້ຮ້ອງເພງເພາະໃຈເນາະ ເປັນເພງໄທ ແລ້ວກໍເພງມົ້ງ ຊື່ວ່າເພງຈັ່ງໃດກໍ ເພງແນວໃດກໍ ເຂົາຕັ້ງຊື່ວ່າ ເຂົາຕັ້ງຊື່ວ່າ ເພງຫຍັງ? 1 ປີ. 1 ປີ. ຊື່ມົ້ງ. ເອົ້າ ຫຍັງ 1 ປີ? ໂອ້ ຊື່ມົ້ງເຂົາວ່າອີຊົງຫັ້ນນະ. ອີຊົງລະ 1 ປີເນາະ. ແມ່ນ ອີຊົງ ອີຊົງ ອີຊົງ. ໂອເຄເນາະ. ຈັບກ້ອງອ້າຍເນາະ ອ້າຍຊິກິນນ້ຳບັດນີ້. ດຽວຊິເບິ່ງໜໍ່ກິນນ້ຳອີກແລ້ວ. ຢອກກັນໄປ. ກິນແນວໃດລະ? ຍົກເລີຍນະ. ແມ່ນ ຍົກເລີຍ. ເອີ ນ້ອງປາກໍຍົກເນາະ ນ້ອງປາຍົກກ່ອນເດ້ ອາດຈະຍົກຕາມຫຼັງເດ້. ເຂົາວ່າເຂົາໃຫ້ອ້າຍກິນກ່ອນເດ້ ຜູ້ອາຍຸຫຼາຍກິນກ່ອນ ແຕ່ວ່ານ້ອງປາຍົກກ່ອນ ແຕ່ບໍ່ເປັນຫຍັງ. ເຂົາວ່າຄັນນ້ອງກິນກ່ອນອ້າຍແລ້ວ ເຂົາວ່າຕາມຄວາມເຊື່ອຖືແມ່ນຜູ້ນ້ອງຈະມີຫຍັງເກາະ ເປັນແຂ້ວແມງວ່າຫຍັງຫັ້ນນະ. ແຕ່ອ້າຍໃຊ້ນີ້ເອົາ ຍົກອັນນີ້ເນາະ. ເອີ ຍົກເລີຍ ຍົກໄດ້. ອ້າຍກິນຄືບໍ່ໄດ້ຍິນສຽງເນາະ. ເອົ້າ ນ້ອງປາຄືວ່າ ນ້ອງປາກິນຄືໄດ້ຍິນສຽງ. ນ້ອງປາຄືຊິຢາກກິນນ້ຳແຮງເນາະ. ອໍ. ໂອເຄ ຍັງໄດ້ຢູ່ບໍ່? ໄດ້. ໝົດແລ້ວບໍ່ເພງ? ນີ້ກໍຄືຕອນນີ້ແມ່ນພັກຜ່ອນກ່ອນທຸກຄົນເນາະ. ເອີ ພັກຜ່ອນ ມັນເປັນຮົ່ມໄມ້ໄຜ່ໄມ້ຊາງທຸກຄົນເນາະ. ເອີ ໜໍ່ໄມ້ກໍງາມໆ ທຸກຄົນເນາະ. ເມື່ອກີ້ນີ້ກໍໄດ້ຍິນສຽງໜໍ່ໄມ້ກິນນ້ຳທຸກຄົນເນາະ ກັກໆໆ ຢອກພີ່ນ້ອງເນາະ ສຽງອັນນ້ອງປາກິນນ້ຳເນາະ. ນີ້ມັນກໍຮົ່ມຮອດຫັ້ນແລ້ວເດ້ເນາະ. ແມ່ນ ແຕ່ວ່າຄັນມັນບໍ່ໄດ້ຮັບອັນສາລີນ້ອງນີ້ນະ ຄັນມັນບໍ່ໄດ້ຮັບແສງແດດນີ້ ມັນອາດຈະບໍ່ຄ່ອຍດີປານໃດເດ້ ແມ່ນ ເນາະ. ກໍຄືຢູ່ນີ້ເນາະ ເຫັນບໍ່? ມັນກໍບໍ່ຄ່ອຍດີ ເຫັນບໍ່? ແມ່ນ. ໃຊ່ກໍ ມັນເບິ່ງເບົາ ມັນກໍຫ່ຽວໆ ທຸກຄົນເນາະ. ແມ່ນ. ເອີ ມັນບໍ່ໄດ້ຮັບແສງແດດແບບເຕັມທີ່ ອັນໝົດມື້ 24 ຊົ່ວໂມງ ທຸກຄົນເນາະ. ແມ່ນ ມັນໄດ້ຮັບແຕ່ຢູ່ທາງເທິງພຸ້ນເນາະ ທາງບົນພຸ້ນ. ສ່ວນນີ້ລະມັນຈະຮົ່ມແລ້ວເນາະ ຍັງບໍ່ທັນມືດ ບໍ່ທັນຄ່ຳເທື່ອນະ ແລ້ວມັນຈະຮົ່ມເນາະ ຮົ່ມໄມ້ໄຜ່ໄມ້ຊາງ ທຸກຄົນເນາະ ຈະກະເຢັນດີເນາະ. ໝາກມ່ວງເກັບໝົດແລ້ວບໍ່ນ້ອງປາ? ຍັງ. ຍັງຢູ່. ແມ່ນ. ມັນບໍ່ສຸກເທື່ອບໍ່? ບໍ່ແກ່ເທື່ອບໍ່? ສຸກແລ້ວ. ນະ ສຸກແລ້ວ. ໂອເຄ. ໂດຍ ໂດຍ. ຄັນອ້າຍເມືອນີ້ງອມບໍ່? ຮະ? ບໍ່ຮູ້. ບ່າວນຶກຊິຟ້າວໄປຕັດຄລິບເລີຍທຸກຄົນເນາະ. ເອີ ດຽວຊ່ວຍນ້ອງປາຈັກບຶດໜຶ່ງກ່ອນເນາະ. ແຕ່ວ່າເຮົາຈະປິດຄລິບໄວ້ສ່ຳນີ້ກ່ອນ. ມື້ນີ້ມາເບິ່ງນ້ອງເນາະ. ເອີ ແລ້ວກໍບ່າວນຶກເຮັດເປັນຕົວຢ່າງ ເປັນເຂີຍມົ້ງໜຶ່ງວັນທຸກຄົນເນາະ. ເອີ ວ່າເຮັດວຽກຫຍັງແດ່ຫັ້ນນະ. ແຕ່ວ່າກໍມື້ນີ້ກໍມີແຕ່ນ້ອງປາພາເສຍຫຍ້າເນາະ. ເອີ ຂູດຫຍ້າ ສາລອຍສາລີເນາະ. ເອີ ມື້ນີ້ນ້ອງ ແມ່ນ ເອີ ອັນເອື້ອຍນ້ອງປາກໍບໍ່ມາ ບໍ່ໄດ້ຊ່ວຍເນາະ. ເອື້ອຍນ້ອງປາໄປຂາຍສາລອຍສາລີແຄມທາງພຸ້ນພີ່ນ້ອງເນາະ. ໂອເຄເນາະ. ເອົາເງິນໃຫ້ນ້ອງປາໄປເຕີມບັດຈັກ 10,000 ກີບກ່ອນນະ. ຮະ? ບໍ່ ເອົາ ບໍ່ເປັນຫຍັງ ບໍ່ເປັນຫຍັງ. ບໍ່ ອ້າຍຕັ້ງໃຫ້ ອ້າຍນຶກຕັ້ງໃຫ້ ໃຫ້ເຕີມບັດ. ເອີ ເພື່ອມື້ໜ້ານ້ອງບໍ່ມີບັດເຕີມ ແລ້ວບໍ່ມີເງິນ ແລ້ວອ້າຍແຊັດຫາບໍ່ໄດ້ຫັ້ນນະ. ເອົາ ຫາໄປໂລດ ບໍ່ເປັນຫຍັງ. ເອົາ ຍັງມີຢູ່. ຮະ? ບໍ່ ຍັງມີ ມັນຊິໝົດແລ້ວຫັ້ນນະ ມັນຊິໝົດແລ້ວ. ເອົາ ບໍ່ເປັນຫຍັງ. ເອົາ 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 FC ຊິອັນນັ້ນກໍຈັກໜ້ອຍຊິວ່າໃຫ້ອ້າຍໄດ໋. ເອົາ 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 ຮັບໄປ. ເອີ ຂອບໃຈເດີ. ໂດຍ ຂອບໃຈ. ໃຈເດີ. ຂອບໃຈຄືກັນເດີ. ດຽວມັນຄລິບນີ້ກໍຄືຊິຍາວແຮງພີ່ນ້ອງເນາະ. ຄລິບອັນນ້ອງປາມື້ນີ້ຕະຫຼົກແຮງພີ່ນ້ອງ ແລ້ວກໍມັນແຮງ. ມື້ນີ້ກໍບ່າວນຶກກໍໝັ່ນຂະຫຍັນເປັນພິເສດພີ່ນ້ອງເນາະ. ນ້ອງປາພາໝັ່ນເດ້. ເອີ ແລ້ວກໍເຮັດເປັນຕົວຢ່າງ ເປັນຕົວຢ່າງໃຫ້ FC ເບິ່ງເນາະ ວ່າເປັນອັນເຂີຍມົ້ງໜຶ່ງວັນຫັ້ນນະ ເຮັດຫຍັງແດ່ຫັ້ນນະ. ເອີ ແຕ່ມື້ນີ້ກໍບໍ່ທັນໄດ້ຖ່າຍວຽກຫຼາຍວຽກຫັ້ນນະທຸກຄົນເນາະ. ເອີ ມີແຕ່ມາ ມີແຕ່ວຽກດຽວເນາະ ກໍຄືເອົາມາເສຍຫຍ້າສາລອຍສາລີ ສ່ວນນ້ອງຢູ່ອັນທາງຫຼັງເຮືອນ ທາງຫຼັງບ້ານທຸກຄົນເນາະ. ໂອເຄ ເອົາ ສຳລັບຄລິບນີ້ ບ່າວນຶກກັບນ້ອງປາກໍຂໍລາພໍ່ແມ່ພີ່ນ້ອງເບິດສູ່ຄູ່ສູ່ຄົນໄປກ່ອນ. ນ້ອງປາຊິເວົ້າຫຍັງແດ່? ຊິໃຫ້ FC ຝາກຢາໃຫ້ອີ່ແມ່ບໍ່? ໃຜມີຢາກໍບອກເນາະ. ນ້ອງບອກດູ ນ້ອງເວົ້າເປັນບໍ່? ບອກໃຫ້ເພິ່ນຊອກຢາອີ່ຫຍັງມາໃຫ້ແມ່ເດີ. ໃຜຮູ້ຢາດີມາຫຍັງກໍເວົ້າໄປ ນ້ອງປາ. ໃຜຮູ້ຢາ ປົວ ຢາປົວຫຍັງເກາະ? ປາດົງຄໍ ປາດົງຄໍບໍ? ບໍ່ ເປັນປາດົງເສັ້ນ. ເປັນປາດົງເສັ້ນແດ່. ແມ່ນ ບໍ່ ປາດົງຄໍບໍ່ ເປັນປາດົງເສັ້ນ. ເສັ້ນ. ແມ່ນ. ບໍ່ເຈັບກະດູກເລີຍຊັ້ນນະ? ເຂົາວ່າເຈັບກະດູກເລີຍແມ່ນນະ? ບໍ່ ເຈັບເສັ້ນ. ຮະ? ເຈັບເສັ້ນຕີນນີ້ນະ? ແມ່ນ. ເອົ້າ ແລ້ວບັດນີ້ ບາງຄົນກໍ ເອົາວ່າອັນ ໄປຊື້ຢາຫຍັງເກາະ ຊື້ຢາດີປາດົງຄໍມາ ມາກິນແລ້ວບໍ່ດີ. ບໍ່ດີ. ແບບວ່າຢາດີເຈັບເສັ້ນ ເຮົາເອົາມາກິນແລ້ວດີ. ດີໜ້ອຍໜຶ່ງ. ເອີ ແມ່ນ ແບບບັນເທົາ ມັນກໍບໍ່ຮັກສາແບບບໍ່ຫາຍຂາດເນາະ ແມ່ນບໍ່? ແມ່ນ. ໂອເຄ ໂອເຄເນາະ. ເອົາ ໃຜມີຢາດີໆ ປົວແບບ ແມ່ນຫຍັງວ່າ ຄືເມື່ອກີ້ນະ ປາດົງເຊັນຊິຫວາ? ແມ່ນ ປາດົງເຊັນ. ເຂົາເອີ້ນປາດົງເຊັນບໍ່? ແມ່ນ. ອໍ ກໍເວົ້າຕາມນ້ອງປາພີ່ນ້ອງເນາະ ປາດົງເຊັນ ບໍ່ແມ່ນກະດູກບໍ່? ບໍ່ແມ່ນເນາະ. ໂອ້ ກະເຈັບກະດູກຢູ່ ແຕ່ວ່າໄປກວດແລ້ວເຂົາວ່າປາດົງເຊັນ. ອໍ ແລ້ວເຂົາວ່າບໍ່ແມ່ນປາດົງ ສ່ອງໄຟຟ້າແລ້ວທຸກຄົນເນາະ. ແມ່ນ. ໂອເຄ ໃຜມີຢາດີໆ ກະແນະນຳໃຫ້ນ້ອງປາໄດ້ເດີເນາະ ແມ່ນ້ອງປາ. ແມ່ນ ຄັນໃຜຮູ້ຢາກະແນະນຳໃຫ້ນ້ອງປາໄດ້ເດີ. ໂດຍເນາະ ຂອບໃຈ FC ທຸກຄົນເນາະ ທີ່ເຂົ້າມາເບິ່ງຄລິບນ້ອງປາຮ້ອງເພງແຕ່ຕົ້ນຈົນຈົບເນາະ. ຂອບໃຈ FC ທຸກຄົນທີ່ເບິ່ງໂຄສະນາໃຫ້ບ່າວນຶກເນາະ. ໂອເຄ ເອົາ ສຳລັບຄລິບນີ້ກະລາທຸກຄົນໄປກ່ອນ. ນ້ອງປາ ສະບາຍດີ ບາຍບາຍ. ສະບາຍດີ ບາຍບາຍ. ຍິ້ມງາມໆກ່ອນ ຍິ້ມໃຫ້ໄດ້ງາມໆ.